ལ་ཇུ་ལེ། ཏེ་ནེ་དག་ས་ང་ཨ་མི་རི་ཀའི་སི་ཊི་ཀ་བོ་ཁེ་རེ་ན་འཛམ་བུ་གླིང་ན་སྐད་གྲགས་ཡོད་ཁན་ནི་ནིའུ་ཡོག། ནིའུ་ཡོག་ན་སི་ཊི་ན་བཞུགས་ཏེ་ཨིན། སྐྱོད་པ་སང་ཏེ་ནེ་ཉེ་ཞ་ཚང་མའི་སྤྱན་ལམ་མ་ང་གཟིགས་ར་ཕུལ་ཅེས་སི་ཕི་ཡ། འི་བི་ཌིའོ་ཁེ་རེ་ན་འི་བརྙན་ཐུང་བོ་ཉེ་ཞ་ཕུལ་ཏེ་ཉེ་ཞ་གཟིགས་ཅེས་སི་ལ་གཟིགས་ས་ས། ཡ་ལེ་ད་ང་དག་ས་འི་ཀ་ལེབས་སེ་འཇུ་ཝོལ་ཊེཌ་སེན་ཊར་ཀ་བོ་2001གི་ནང་ང་ཏང་ཨ་མི་རི་ཀའི་ནང་ཁང་པ་ཊུའིན་བིལ་ཌིང་ཟེར་ཏེ་ཁང་པ་ཆེན་མོ་ཞིག་མ་ཞིག་ས་ལ་འོ་དེ་ཁེ་རེ་ན་འི་རྒྱབ་པ་ན་འདུག་ཇུ་དག་ས་ཙམ་སར་པེག་མི་ཡ་མི་ནུག་ང་ཡང་ཡང་གཟིགས་ས་ཁེ་རེ་ན་འི་སོ་མ་ནོག་ཡ་ལེ། ང་ལ་འི་ཀ་ཊུའིན་གཉིས་ཀ་ཡོད་ནོག། སོང་པ་སང་སྟིང་ན་འི་ཅིག་འི་ན་ཅིག་ཅིག་གོ་འི་ཀ་ཅོ་ས་ནོག་ཇུ། འི་ཀ་གཟིགས་སེ་འགྲོ། འོ་ད་ཉེ་ཞ་ཚང་མ་གཟིགས་ཟིན་ད་ཨིན་ནོག་ཡ་ལེ། འི་ཀ་ན་མོལ་ཅིག་འདུག་ཨ་ལེ། འི་མོལ་བོ་ཁེ་རེ་ན་འི་ན་ཇ་ག་ཁེ་རེ་ན་སྔ་ལ་ཊུའིན་ཏེ་ནེ་བིལ་ཌིང་གཅིག་གི་ནང་ང་ཏེ་ནེ་གཉིས་སི་ནང་ང་གཅིག་པོ་འི་ཀ་འི་ན་ཇ་ག་ཨིན་ནོག་ལེ། དག་ས་འི་ན་མེ་མོ་རི་ཕི་ཡ་ཁོང་འི་ན་ཇ་ག་འི་ན་གི་ཁང་པ་མོལ་སོ་མ་ཅོས་སོ་མ་ཡ་ཅོས། འི་ཀ་ན་བིལ་ཌིང་ཆེན་མོ་ཞིག་འདུག་ཨ་ལེ། འི་བིལ་ཌིང་བོ་ནོག་ལེ་སྔ་ལ་ང་ཏང་2001ནང་ང་ཞིག་ཀ་ནི་ཊུའིན་སི་ནང་འི་སོ་མ་རྩིགས་སེ་ནོག་ཡ་ལེ། འི་སོ་མ་ནོག་ཇུ། སྔ་ལ་འི་ཀ་གཉིས་ཡོད་ཀྱག། གཉིས་ཀ་ཏེ་ནེ་གཏོར་རེ་ནོག་ཞིག་སེ་ཏེ་སྟིང་ན་འི་ཀ་འི་ཟུག་ཅོས་སོ། ད་འི་སྟིང་ན་ཉེ་ཞ་ཚང་མའི་སྤྱན་ལམ་མ་ང་དེ་བོ་གཟིགས་ར་ཕུལ་ལེན། ཀ་བོ་ང་ཏང་འཛམ་བུ་གླིང་ནང་ང་ཙམ་ཞིག་མི་སྐད་གྲགས་ཆེན་མོ་ཡོད། ཆོས་ལུགས་སི་ནང་ང་སྐད་གྲགས་ཅན་ཏེ་ན་ཚུགས་ལ་རྩལ་དབྱངས་སི་ཨིན་འགྲོ། གློག་བརྙན་ཡང་ན་པིག་ཅར་འཁྲབ་ཁན་ཨིན་འགྲོ། ཏེ་ནེ་རྩེད་གཞུ་བཏང་ཁན་ཨིན་འགྲོ། ཏེ་ཚང་མའི་འདྲ་སྐུ་ཁེ་རེ་ན་འི་ན་བིལ་ཌིང་ངི་ནང་བ་ཡོད་དེ་ནོག་ལེ། སྐྱོད་པ་སང་ཏེ་བོ་ང་ཉེ་ཞ་ཚང་མའི་གཟིགས་ར་ཕུལ་ལེན། གཙོ་བོ་ང་ཏང་ང་ཏི་རྩ་བའི་བླ་མ་རྒྱལ་བ་བསྟན་འཛིན་རྒྱ་མཚོ་ཁོང་ངི་འདྲ་སྐུ་རང་བཞུགས་ཏེ་ཏེ་ནེ་ཏེ་ང་ནི་ཚིག་ཚིག་ཚིག་ལ་གཟིགས་ར་ཕུལ་ལེན། ཏེ་མེན་པ་ང་ཏང་ང་ཏི་རྒྱ་གར་རི་ནང་ང་སྐད་གྲགས་ཆེན་མོ་མང་པོའང་ཏེ་ནང་ང་འདུག་ཇུ། ཉེ་ཞ་གཟིགས་ས་ཟེར། ཡ།